ล้วชิมารอหัวเลยโหกูไปกันเลยกูเปลี่ยนพี่เนี่ยสอเลยโหที่พาสอพาเลยจนยาโพสต์เลยบ่เนาะ Facebook มามาโหโพสต์เลยทีอ่ะเลยไอ้โพสต์เลยไปทีขึ้นนี่บาเลยฮะไม่ใช่แม้ไปย้ายผิดตัวบ่เนาะอดิก็หัวช่องหน้าตอรอปုံย้ายมั้ยสอเลยอ่ะย้ายตาบลูมาเสียดายไม่จ๋าเสียดายไม่จ๋าอ่ะเนี่ยโฮเทลบีนาตะชัดเจ๊ะแล้วจ๋าอ้งตีคว่แอเส้นชื่อบ่เนาะแฮมซู้ลูอ้งตีคว่มั้ยสอพี่ว่าตู่อ้งตีคว่บ่ย้ายกันตะบ่มีอ่ะตลอดเนี่ยแหละตู่ย้ายไปอ่ะมาฮะก็แม่เลยไอ้หลุมโซ่ได้อีกอ่ะเลยทีละอีเนี่ยอ่ะเซ่ขันเนี่ยสอเลยだแม้คุณน่ะบ้านแล้วแหละโหบลูเมียมไอ้หลุมโซ่เนเน่ปอราติงไอ้หลุมโซ่จ๋าแล้วชื่อบ่だแม้กูอีเนี่ยแหละทีโลเซ่แหละสอแล้วโหเซ่ดูก็รอชื่อมาเว้ยเนาะอเมียก็เนี่ยပြောให้หลุมมาไม่ชื่ออ่ะสออะแล้วอุปิขาปิถ่าไล่ได้ตะชู่อายเนี่ยหาเลยสอบล็อกไล่ได้คอมเมนต์เนี่ยตีไล่ได้บ่เนาะไอ้เหล่าไปเลยมิตรตาไปท้าพี่แล้วไปไล่ได้บ่เนาะฮะไอ้หลุมโซ่เนี่ยสอแม่โหก็มีพอแล้วหมดอ่ะตะเกยพอแล้วป่ะเนาะบาเพราะฉะนั้นอเมริกาลงๆจนๆวิ่งหนีเลยโหโหยูเลยเนาะจี Facebook ก็แฟนนี่ชื่อได้account เนี่ยมาลุยอ้ายชื่อป่ะเนาะอะแล้วอเมริกาโหยูยูยูไว้ตินเลยส่วนโหตรุ Facebook มาหาที่ Supermarket ตะคาไล่ที่ปုံเว้ยสรขึ้นมาส่วนเนเลกว่าพอได้ปုံนี่ตินไปไล่ตาป่ะโหตะเกยตินน่ะป่ะညစေကျင်းတော့ညစေကျင်းတော့တမင်တက်ကတော့တင်ပြီးလားအဲ့လိုတော့မရှိတော့ဘူးလို့ဆိုတော့ဒီအရင်ဘက်ပဲပေါ့နော်လောက်ထားဆိုတော့လေကျွန်တော်တော့လုပ်ဖို့မရှိတော့ဘူးဟိုဒီလုပ်ဖို့ရှိတော့ပါဂိူးဆိုင်ဖြစ်တယ်ပေါ့နော်ဘာလို့လဲဆိုတော့ဆွမ်းမရေဘက်ကကျတော့ဒီတိတ်မကြသေးဘူးနော်ဒီဒီစမားထဲတာဆိုတော့လေတနစ်တာမပြည့်သေးဘူးဆိုတော့နည်းနည်းဂိူးဆိုင်ရတယ်ပေါ့နော်ဒီဒီတာမန် original ဟိုဟိုမင်းကလေးရှိတယ်ရှင်ဘက်နဲ့မတူဆိုတော့လေအနာဟိုထုံနာပဲရှိသေးတယ်ဆိုတော့လေတခြားတော့ကြိုးစားရပါတယ်ဟုတ်အဲ့လိုတော့ပြောမလို့ဆိုမဲ့ဟိုမူဒီဘာနဲ့ထဲရဆိုတော့လေမူဒီဘာလည်းတော့ကောင်းတယ်ဆိုမဲ့ခွဲပြီးနောက်တည့်ရက်မှာရွှေရှင်တော်သားကြည့်နေအဲ့လိုမျိုးဟုတ်တယ်ဟုတ်တယ်ဒါဟိုနောက်ဆိုလဲနည်းနည်းပါပေါ့နော်ဖော်ပြီးတော့ရိုက်တော့အောင်ပါဘာလို့လဲဆိုတော့ဒါမှလည်းဟိုတမျိုးဟိုအမြင်ဆန်းအောင်ပေါ့နော်အင်းကအစုခံပြီးတော့ဟိုတင်ပေးပါမယ်လို့အင်းကမရအောင်အင်းကရမ်းစုတာအဲ့ရတော့မပြောဘူးဖြစ်လို့ဆိုဆိုပါမယ့်ကကြတော့ဟို MU တော့ပြန်ရမှာဆိုတော့လေ MU မှာကြတော့ဒီဟိုရှင်ဘက်ကကြတော့အတိတ်ကဆိုတော့လေဆွဆွပါဘူးတက်ခါကြရင်လေ voice stretcher ကဒီရှင်ဘက်နဲ့ဆိုင်နေပေါ့နော်ဆိုပါမယ့်တင်ရှိတယ်ရင်မရှိဘူးဆိုတော့အင်းကလည်းဒီပြိုင်ပွဲနဲ့ပတ်သက်ပြီးတော့အဲထဲဆိုတော့ထဲလိုက်တော့အပြိုင်ပွဲအကြောင်းများထဲလိုက်တော့နော်မင်းတို့ကလှချင်းအဓိကလှသွားတာပေါ့နော်ဟိုဆိုပါအင်းကဆိုရင်ဟိုရှင်သားမရှိတော့ဆိုရင်ဘာလဲအုံနေလေးတစ်ထပ်သုံးတစ်လောက်အဲ့လိုမျိုးထူနေဝေးပင့်ရတယ်အဲ့လိုမျိုးပေါ့နော်ဒီရင်ဘတ်ရှိသွားတဲ့ခါကျတော့စာဝတ်တဲ့နေရာမှာအရန်အဆင်ပြေသွားတယ်ပြောကြတော့ဘာဝေစာဝတ်ဝေးအဲ့လိုမျိုးအဆင်ပြေသွားတယ်ပေါ့နော်အဲ့ဒါကိုဖိနက်ရှိသွားတယ်ပေါ့ဟုတ်ကျွန်မကိုအပင်ကြံပြည့်သက်တဲ့အားလုံးကျေးဇူးများရည်တင်ပါတယ်အခုကိုဗစ်ကာလမှာလည်းကျွန်မရဲ့ကယူဆိုက်ကြပါလို့ပြောချင်ပါတယ်ရှင်ကျေးဇူးပါ